ນີ້ຄືບໍລິເວນທີ່ແມ່ນ້ຳຊີໄຫຼມາບັນຈົບກັນກັບແມ່ນ້ຳມູນ ແລະ ລວມກັນກາຍເປັນແມ່ນ້ຳມູນ ໄຫຼລົງສູ່ຈັງຫວັດອຸບົນລາຊະທານີ. ພາບທີ່ທ່ານເຫັນແມ່ນ້ຳທາງຂວາງ ນີ້ຄືແມ່ນ້ຳມູນ ແລະ ດ້ານໜ້າຄືແມ່ນ້ຳຊີ, ຊຶ່ງຊິໄຫຼລົງມາຫາເຮົາເພື່ອບັນຈົບກັບແມ່ນ້ຳມູນ ແລະ ລວມກັນເປັນແມ່ນ້ຳມູນ ໄຫຼລົງສູ່ຈັງຫວັດອຸບົນລາຊະທານີຕໍ່ໄປ. ແມ່ນ້ຳມູນກັບແມ່ນ້ຳຊີຖືເປັນແມ່ນ້ຳສາຍສຳຄັນໃນການອົບພະຍົບຂອງບັນພະບຸລຸດເມືອງອຸບົນລາຊະທານີ. ກ່າວຄື ພະວໍພະຕາ ໄດ້ອົບພະຍົບອອກຈາກນະຄອນວຽງຈັນ ຫຼື ເມືອງສີສັດຕະນາກຄະນະຫູດ. ສາເຫດເກີດຈາກການຂັດແຍ່ງທາງການເມືອງ, ໂດຍໄດ້ນຳໄພຮ່ພົນມາຕັ້ງຢູ່ທີ່ໜອງບົວລຸ່ມພູ ຫຼື ນະຄອນເຂື່ອນຂັນກາບແກ້ວບົວບານ, ຊຶ່ງປັດຈຸບັນຄືຈັງຫວັດໜອງບົວລຳພູ. ຕໍ່ມາພະເຈົ້າສິລິບຸນຍະສານໄດ້ນຳທັບອອກມາປາບປາມ ແລະ ພະຕາໄດ້ເສຍຊີວິດໃນສະໜາມລົບ. ພະວໍຈຶ່ງນຳໄພຮ່ພົນທີ່ເຫຼືອຖອຍລົ້ນມາຕັ້ງໝັ້ນຢູ່ທີ່ຮ່ອມສຽວນ້ອຍ ສຽວໃຫຍ່, ປັດຈຸບັນຄືບໍ່ພັນຂັນ ບໍ່ເກືອສິນເທົາ ຈັງຫວັດຮ້ອຍເອັດ. ແຕ່ກໍຖືກກອງທັບພະມ້າ ຊຶ່ງພະເຈົ້າສິລິບຸນຍະສານຂໍໃຫ້ມາຊ່ອຍ ແລະ ກອງທັບຈາກນະຄອນວຽງຈັນຍົກທັບມາຕີອີກ. ພະເຈົ້າວໍຈຶ່ງໄດ້ນຳໄພຮ່ພົນອົບພະຍົບຕາມລຳນ້ຳຊີລົງມາເລື້ອຍໆ. ການອົບພະຍົບໄພຮ່ພົນກໍລົດລົງເລື້ອຍໆ ແລະ ຫາກເຈີທຳເລດີໆ ກໍຕັ້ງບ້ານເຮືອນຕາມລາຍທາງມາ ເຊັ່ນ ທ້າວຄຳສິງ, ທ້າວຄຳສູ ຂໍແຍກໄປຕັ້ງບ້ານສິງໂຄກ, ສິງທ່າ, ປັດຈຸບັນຄືເມືອງຍະໂສທອນ. ທ້າວນາມຂໍໄປຕັ້ງຫຼັກແຫຼ່ງທີ່ບ້ານບຶງໂຄນ, ປັດຈຸບັນຄືເມືອງເສລະພູມ ຈັງຫວັດຮ້ອຍເອັດ. ສ່ວນພະເຈົ້າວໍ ແລະ ໄພຮ່ພົນທີ່ເຫຼືອເດີນທາງຕໍ່ຕາມລຳແມ່ນ້ຳຊີ ມາຈົນເຖິງບໍລິເວນແມ່ນ້ຳຊີບັນຈົບກັບແມ່ນ້ຳມູນ ແລ້ວລ້ຽວຊ້າຍລົງມາເມືອງອຸບົນລາຊະທານີ, ເດີນທາງຕໍ່ໄປຈົນເຖິງນະຄອນຈຳປາສັກ ໂດຍໄປຂໍເພິ່ງເຈົ້າໄຊຍະກຸມານ ຫຼື ເຈົ້າອົງຫຼວງ ຜູ້ຄອງເມືອງນະຄອນຈຳປາສັກ, ໂດຍພະວໍໄດ້ພາໄພຮ່ພົນໄປຕັ້ງຫຼັກຢູ່ທີ່ບ້ານດູ່ ບ້ານແກ່ ຕຳບົນວຽງດອນຄອງ ຢູ່ໃນເຂດອຳເພີໂພນທອງ ຕົງກັນຂ້າມກັບປາກເຊ. ພະເຈົ້າສິລິບຸນຍະສານຍັງບໍ່ຫາຍແຄ້ນ ຈຶ່ງຍົກກອງທັບມາຕີອີກ, ແຕ່ເຈົ້າໄຊຍະກຸມານຂໍໄວ້. ພະວໍກັບພັກພວກຢູ່ບ້ານດູ່ ບ້ານແກ່ໄດ້ 3-4 ປີ ເກີດຂັດໃຈກັນກັບພະໄຊຍະກຸມານອີກ, ຈຶ່ງນຳພັກພວກອົບພະຍົບອອກຈາກບ້ານດູ່ ບ້ານແກ່ ມຸ່ງສູ່ດອນມົດແດງ ປະມານປີ ພ.ສ. 2318 ແລະ ຂຶ້ນຕໍ່ຂັນທະສີມາຂອງກຸງທົນບູລີ. ເມື່ອພະເຈົ້າສິລິບຸນຍະສານຮູ້ຂ່າວ ຈຶ່ງຍົກທັບມາຕີ. ພະວໍເຫັນວ່າຖ້າຈະໄປຂໍຄວາມຊ່ວຍເຫຼືອຈາກກຸງທົນບູລີ ຊຶ່ງເປັນໄລຍະທາງໄກ ອາດຈະບໍ່ທັນການ, ຈຶ່ງຍົກທັບກັບໄປບ້ານດູ່ ບ້ານແກ່ ເພື່ອໄປຂໍເພິ່ງພະເຈົ້າໄຊຍະກຸມານອີກຄັ້ງ. ແຕ່ພໍໄປເຖິງກໍປະທະກັບທັບພະເຈົ້າສິລິບຸນຍະສານ ເກີດລົບພຸ່ງກັນ. ພະວໍຖືກຈັບໄດ້ ແລະ ຖືກຂ້າໃນເວລາຕໍ່ມາ ນະບ້ານຫຼັກເມືອງສະໝໍລຽງ ປະມານຕົ້ນປີ ພ.ສ. 2319. ບ້ານນີ້ຢູ່ລິມຝັ່ງໂຂງ ແຂວງເມືອງຈຳປາສັກ. ພັກພວກທີ່ເຫຼືອມີທ້າວຄຳຜົງ, ທ້າວທິດພົມ ບຸດພະຕາ ແລະ ທ້າວກຳ ບຸດພະວໍ ຈຶ່ງລວບລວມໄພຮ່ພົນພັກພວກ ໂດຍມີທ້າວຄຳຜົງເປັນຫົວໜ້າ ມຸ່ງສູ່ບ້ານດູ່ ບ້ານແກ່ຕໍ່ໄປ. ທ້າວຄຳຜົງຕໍ່ມາໄດ້ຫຼານສາວພະເຈົ້າໄຊຍະກຸມານ ຈຶ່ງເຫັນວ່າເປັນຫຼານເຂີຍ ຈຶ່ງໃຫ້ຢູ່ບ້ານດູ່ບ້ານແກ່ຕໍ່ໄປ. ຂະນະທີ່ຕັ້ງຢູ່ດອນມົດແດງນັ້ນ ໄດ້ຂຶ້ນຕໍ່ກຸງທົນບູລີ. ເມື່ອພະເຈົ້າສິລິບຸນຍະສານນຳທັບມາຕີ, ຖືວ່າລ່ວງລ້ຳຂັນທະສີມາ, ພະເຈົ້າກຸງທົນບູລີຈຶ່ງໃຫ້ພະຍາມະຫາກະສັດສຶກຍົກທັບມາປາບ ແລະ ຕີໄດ້ນະຄອນວຽງຈັນ, ນະຄອນຈຳປາສັກ ເມື່ອປີ ພ.ສ. 2321 ແລະ ຕໍ່ມາທ້າວຄຳຜົງໄດ້ຮັບເລື່ອນຍົດເປັນພະປະທຸມສຸລະລາດ ເມື່ອຄັ້ງຢູ່ກັບພະໄຊຍະກຸມານ. ຕໍ່ມາພະປະທຸມສຸລະລາດ ຫຼືວ່າທ້າວຄຳຜົງ, ທ້າວກຳ, ທ້າວທິດພົມ ຈຶ່ງຂໍພະລາຊະທານຍ້າຍຄອບຄົວຈາກບ້ານດູ່ ບ້ານແກ ມາຢູ່ຫ້ວຍແຈລະແມ ຫຼື ບ້ານທ່າບົວໃນປັດຈຸບັນ. ຕໍ່ມາໄດ້ເຄື່ອນພົນຕັ້ງບ້ານເຮືອນຕາມຊາຍຝັ່ງແມ່ນ້ຳມູນ ຫຼື ດົງອູເຜິ້ງ. ໃນປີ ພ.ສ. 2334 ເກີດກະບົດໄອ້ຊຽງແກ້ວ ຢູ່ບ້ານເຂົາໂອງ ແຂວງເມືອງສີທັນດອນ. ກະບົດມີຜູ້ນັບຖືມາກ ຖືເປັນຜູ້ວິເສດ ຍົກທັບມາລ້ອມເມືອງນະຄອນຈຳປາສັກ. ພະປະທຸມສຸລະລາດ ຫຼືວ່າທ້າວຄຳຜົງ ກັບທ້າວໜ້າ ລູກພີ່ລູກນ້ອງ ຈຶ່ງຍົກທັບໄປປາບ ແລະ ປາບສຳເລັດ ຈຶ່ງໄດ້ຮັບຄວາມດີຄວາມຊອບ ໃຫ້ຍົກຖານະບ້ານແຈລະແມ ຂຶ້ນເປັນເມືອງອຸບົນລາຊະທານີ. ພະລາຊະທານຍົດສັກຈາກເດີມພະປະທຸມສຸລະລາດ ເປັນພະປະທຸມລາດວົງສາ ເຈົ້າເມືອງອຸບົນລາຊະທານີເປັນຄົນແລກ ເມື່ອປີ ພ.ສ. 2334. ນີ້ຄືປະຫວັດ ແລະ ທີ່ມາຂອງເມືອງອຸບົນລາຊະທານີ ແລະ ຄວາມສຳຄັນຂອງແມ່ນ້ຳມູນກັບແມ່ນ້ຳຊີ. ນຳມາເລົ່າ ແລະ ນຳພາບປະກອບມຸມສູງມາຝາກ. ຂອບຄຸນທຸກທ່ານທີ່ກົດໄລ້ ກົດແຊ ກົດຕິດຕາມນະຄັບ. ຂອບຄຸນຄັບ.